ສາມ ສອງ ໜຶ່ງ. ໂອ້ຍ ໂອ້ຍ ພຸ້ນ ແປັບດຽວ. ເອີ ເອີຍ ເອີ ສູງຂະໜາດເລີຍ. ພຸ້ນ ເຫຼືອກໍບໍ່ເຫັນ ແດດລົມ ລົມຕົກ ເໝາະແກ່ການຫຼິ້ນວ່າວ. ໂອ້ ໂອ້ ລາຍຕາ ໃສລະ ພຸ້ນ ພຸ້ນ ມັນຊິໄປຊົນກັນ ມັນມີສອງວ່າວ. ໂອ້ຍ ນອນລົງກ່ອນ ວິນ ໂອ້ຍ ວິນ. ເອີ ໃສລະ ພຸ້ນອັນໜຶ່ງ ຊູມສຸດລະ ຊູມສຸດແລ້ວບໍ່ເຫັນ ເຫັນພໍວິບວິມໜຶ່ງ. ເອີ ອັນແລກນະ ເອີ ຂອງພອຍກຸ້ງອັນແລກ. ໂອ້ຍ ອັນທີສອງນີ້ຂອງກາຟິວ ນີ້ ກຳລັງປ່ອຍຂຶ້ນຕະກີ້ນີ້. ແດດລົມ ລົມຕົກ ເໝາະແກ່ການຊັກວ່າວ ເອີຍ ຫຼິ້ນວ່າວ ຍາມມື້ແລງ ບັນຍາກາດດີຄັບ. ໂອ້ຍ ບັນຍາກາດດີທົ່ງນາເຮົາ ຍາມມື້ແລງລົມກໍດີ ນີ້ລະ. ຄັກບໍ່? ຜົມກໍຫົດສວນຢູ່ພຸ້ນ ເຫັນເພິ່ນຫຼິ້ນວ່າວກັນຢູ່ສອງຄົນ ກໍເລີຍຢາກມາ ຢາກຫຼິ້ນວ່າວນຳເພິ່ນ. ເລີຍມາຂໍຖ່າຍເບິ່ງໄວ້ລົງຢູທູບ. ບໍ່ເອົາລົງບໍ່ຂອງພໍ່ກຸ້ງ? ວ່າຊິເອົາໃຫ້ບັກກາຟິວເມືອ ໂຕຂອງເຈົ້າ. ເອີ ໃສ່ໃຫ້ມັນດວງໜຶ່ງ. ເອີ ໂຕນີ້ຂອງໃຜນີ້? ໂຕນີ້ຂອງໃສ່ ຂອງຂ້ອຍລະ ໃຫ້ບັກກາຟິວໂຕນີ້. ໂອ້ ຂອງມັນບໍ່ມີ. ເອີ ມັນຢາກໄດ້ ມັນຢາກຫຼິ້ນ. ເອີ ຂ້ອຍເຫັນມັນແລ່ນບໍ່ຂຶ້ນ ຂອງມັນບໍ່ຂຶ້ນ. ບໍ່? ເອີ ນ້ອຍກວ່ານີ້ບໍ່? ເອີ ນ້ອຍກວ່ານີ້ ຂອງມັນບໍ່ຂຶ້ນ. ເອີ ກໍເລີຍໃຫ້ມັນໄປແລ່ນ. ອໍ ໄປໃສ່ສະໜູຂອງຂ້ອຍ ມັນຂາດ. ນີ້ເຈົ້າຂອງວ່າວ. ພໍ່ກຸ້ງເຈົ້າຂອງວ່າວ ຫຼິ້ນວ່າວເກັ່ງທຸກປີ. ເອີ ອີ່ຫຼີຕົວະ ທຸກປີນີ້ ຫຼິ້ນທຸກປີ. ຄັນແມ່ນລູກຊາຍຢູ່ນີ້ ໂອ້ຍ ພາກັນຊັກວ່າວຍາມມື້ແລງນີ້. ເຂົາເຈົ້າວິດຊັກວ່າວວານນີ້. ໄອ້ ເຂົາໃຫ້ເຂົາເອີ້ນວ່າງໃດຊັ້ນນະ? ລົມມາກໍຊັກວ່າວ. ໂອ້ ແລ່ນວ່າວ ແລ່ນວ່າວ. ເອີ ບໍ່ຢືນຢູ່ຊື່ ບໍ່ໄດ້ແລ່ນນະ ປ່ອຍວ່າວ. ເອີ ປ່ອຍວ່າວ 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 ປ່ອຍວ່າວ. ໂອ້ຍ ຄັນເວົ້າພາສາໄທກໍຊັກວ່າວເນາະ. ບໍ່ໄດ້ຊັກ ປ່ອຍຂຶ້ນມັນກໍຂຶ້ນແລ້ວເນາະ. ລົມມາກໍປ່ອຍຂຶ້ນເລີຍ. ສູງຄັບ ກ້ອງເບິ່ງບໍ່ເຖິງເລີຍ ກ້ອງເບິ່ງບໍ່ເຫັນເລີຍ ມິມໆຢູ່ພຸ້ນ. ຢູ່ທົ່ງນາ. ບໍ່ຕ້ອງລຽນແບບ ບໍ່ຫາງບໍ່ຕໍ່ກັນ. ໂອ້ ເອີ ທັງສອງໂຕເລີຍເນາະ ທັງສອງວ່າວເລີຍ ຫາງບໍ່ທໍ່ກັນເລີຍ. ເອີ ໂຕນີ້ເຮັດຫຼິ້ນຊື່ໆເດ້ນີ້. ເອີ ໂອ້ ແປງ ແພງແວງ ແພງແວງ ຫາງບໍ່ທໍ່ກັນເລີຍ. ເອົ້າ ເບິ່ງຫາງບໍ່ທໍ່ກັນ. ທຳມະດາກໍໃສ່ຫາງທໍ່ກັນນະ. ເອີ ແຕ່ໂຕນີ້ບໍ່ໃຫ້ຫາງທໍ່ກັນ. ຄືໃຫ້ມັນແກວ່ງບໍ່? ບໍ່ ກໍບໍ່ໃຫ້ມັນແລ່ນ ເຮັດແປກໆໝູ່ນະ. ອໍ ປ່ອຍຄືໝູ່ເຂົາ. ນຶກວ່າໃຫ້ມັນຫຼິ້ນແອວ ກ້ອງແງງ ກ້ອງແງງນັ້ນ ຫຼິ້ນຈັ່ງຊັ້ນນັ້ນ. ແອວ ແລ້ວກໍຫາງອອກອີກຈັກໜ້ອຍໜຶ່ງ. ສອງວ່າວນັ້ນ ໂຕນັ້ນກໍບໍ່ທໍ່. ເອົ້າ ກ້ອງເບິ່ງບໍ່ເຫັນເລີຍຊັ້ນລະ. ໂອ້ ພຸ້ນ ພຸ້ນຄືກັນນັ້ນ ໂຕນັ້ນກໍໜຶ່ງ ຫາງບໍ່ທໍ່ກັນ. ເອີ ໂຕນີ້ກໍບໍ່ທໍ່ ສູງຄັກ. ຕີໃຫ້ເຊືອກຈັກແມັດນີ້? ສອງຕ່ອງ ສອງຕ່ອງ ສາມຕ່ອງ ສອງຕ່ອງນີ້ ຖ້າປ່ອຍວັນໆກໍສອງຕ່ອງກວ່າ ສອງຕ່ອງນີ້ 400 ແມັດຮອດບໍ່? 400 500 ແມັດ ບໍ່ຮອດບໍ່? ສ່ຳນີ້ກໍຊິ ນີ້ຕົວນີ້ ນີ້ ສ່ຳນີ້ ໄກແຮງ. ເອີ ເອົາ ປ່ອຍຢ່ອນເລີຍກໍໄດ້ ພໍແລ້ວ ປ່ອຍຢ່ອນເລີຍ. ຊິເອົາລົງ ຊິເອົາລົງໄປໃຫ້ມັນແລ່ນ. ເອີ ເອົາລົງເລີຍ. ເປີ້ນຂາດ ລົມແຮງກໍເປີ້ນຂາດເສີຍເລີຍ. ໂອ້ ຂະໜາດ ມັນປ່ອຍເປັນບໍ່? ມັນຢ່ອນເປັນບໍ່? ເປັນນະ ເປັນນະ. ເອີ ບອກມັນແລ້ວ. ເອີ ນາຍກາຟິວ ກຳລັງເປັນໜຸ່ມຄັບ ກໍເລີຍຢາກຫຼິ້ນວ່າວ ເລີຍຊິເຂົ້າໃຈຜິດ ກຳລັງເປັນໜຸ່ມນ້ອຍ. ຄືພໍ່ລູກພໍ່ເມຍເພິ່ນຫຼິ້ນເປັນແລ້ວ ຊ່ຳຊອງ ວ່າຊັ້ນເຖາະ. ປ່ອຍບໍ່ໄດ້ເດ້ ຄັນປ່ອຍມືພອດປານຫັງເດ້ນັ້ນ ແມ່ນບໍ່? ເອີ ໂອ້ ຄືຊິໜ່ວງມືດີເນາະ ໜ່ວງມືດີແລ້ວ ໂອ້ຍ ເອີ ມ່ວນບໍ່? ຈັບໄວ້ ຈັບໄວ້ ເອົາໄປ. ຈັບໄວ້ ດຽວກູຊິແກ້ ກູຈະເອົາບ່າວລົງໃຫ້. ບ່າວ ເອົາບ່າວລົງໃຫ້. ພາສາອີສານເຮົາເອີ້ນບ່າວ ພາສາໄທເອີ້ນວ້າວ. ເພິ່ນກຳລັງເປັນໜຸ່ມນ້ອຍ ເພິ່ນກຳລັງຢາກຫຼິ້ນວ້າວ ຫຼິ້ນບ່າວ. ກາຟິວ ໂອ້ ຈັບນຳນີ້ຄືຊິໜ່ວງດີ ມັນໜັກມືດີເນາະ. ໂອ້ ໄລ່ຈັ່ງຊັ້ນບໍ່? ໂອ້ ກັນມັນຫຼຸດມືໄປ ຕ້ອງເຮັດຄ່ອຍໆໄລ່ລົງຈັ່ງຊັ້ນ. ບໍ່ມ້ວນເຊືອກໄປນຳບໍ່? ຄືມ້ວນທີຫຼັງ ໃຫ້ມັນລົງກ່ອນເນາະ. ໂອ້ ນີ້ໆໆ ເບິ່ງວິທີການຂອງເພິ່ນນີ້ ບໍ່ໃຫ້ມັນຊິຫຼຸດມື. ນີ້ ເພິ່ນໄລ່ໄປຈັ່ງຊີ້ ດຶງລົງຊະກ່ອນ ເຊືອກ ເຊືອກຢ່າຟ້າວ ຢ່າຟ້າວມ້ວນ ເອົາໃຫ້ມັນລົງກ່ອນ ຄ່ອຍມ້ວນວັນຕໍ່ໄປ. ເອີ ແລ້ວແຕ່ຜູ້ຖະໜັດເນາະ. ອັນນີ້ເພິ່ນຖະໜັດທາງນີ້ ຖະໜັດຈັ່ງຊີ້. ໂອ້ຍ ເບິ່ງວິທີ ໃຫ້ເບິ່ງໃກ້ໆນະ. ເວີຍ ຄືແໝ ມັນຄືແໝ ມັນເປັນເອກະລັກແໝ. ເອີ ເອີ ນັ້ນໆໆ ຫ້າມລອກລຽນແບບນີ້ ຄືວິທີຊັກວ່າວນີ້ ວິທີຖະໜັດໃຜຖະໜັດມັນ. ນີ້ໆໆ ເບິ່ງເອົາ ນີ້ ຄືດຶງໃຫ້ມັນລົງມາຮອດພື້ນກ່ອນ ຄ່ອຍມ້ວນກໍໄດ້ ມັນຈັ່ງງ່າຍເນາະ ມັນຈັ່ງບໍ່ຂາດ ມັນຈັ່ງບໍ່ຫຼຸດມື. ນີ້ ຕ້ອງມ້ວນ ມັນບໍ່ດີ. ເອີ ເອົາໃຫ້ຈົບເລີຍຄັບ ເອົາ ນີ້ໆໆໆ ໂອ້ຍ ນີ້ໆ ສາວເວົ້ານີ້ ກຳລັງສາວເລີຍນີ້. ໂອ້ຍ ເອົາບ່າວລົງ ພາສາອີສານ. ເອີ ເອົາ ເອົາ ດຽວຊິນອນເບິ່ງ ຢ່າຟ້າວໄປໄກຊັ້ນນະ ນອນເບິ່ງກ່ອນ ວິນຕາ. ອຶບ ນີ້ນັ່ງລົງ ນອນເບິ່ງ ນີ້ຕັ້ງ 90 ອົງສາເລີຍນີ້ ເຮົາກຳລັງສາວ. ໂອ້ ເອົາ ນັ້ນ ໃກ້ເຂົ້າມາ ໃກ້ເຂົ້າມາແລ້ວ ໃກ້ຊິສຳເລັດ. ອ້າວ ຫຼິ້ນແອວ ໂອ້ ລູກສອງແລ້ວຄັບ ຫຼິ້ນເວົ້າເກັ່ງຢູ່. ຜົມກໍລູກສອງຄືກັນ ແຕ່ວ່າຫຼິ້ນບໍ່ເປັນ ຄົນບໍ່ເຄີຍຫຼິ້ນ ຫຼິ້ນບໍ່ເປັນ. ເອີ ໃກ້ລະ ໃກ້ລະ. ເອົາ ບໍ່ແມ່ນໃກ້ໆ ບໍ່ແມ່ນກັນແຮ່ງຟ້າວດຶງລົງ ດຶງລົງ ບໍ່ແມ່ນໂຕນີ້ ຄ່ອຍໆໂນ້ມ ຄ່ອຍໆໜ່ວງລົງ ໜ່ວງລົງ. ນີ້ ຜູ້ເຂົາເຮັດເປັນນີ້ ເຂົາລົງມາຈັບເລີຍເດ້. ເອີ ຈັບເຂົ້າເລີຍເດ້ເຈົ້າ. ເອີ ຜູ້ເຂົາເຮັດບ່າວມັນງາມ. ເອີ ເອົາລະ ໃກ້ຈະເຖິງຈຸດໄຄແມັກລະ. ເອົ້າ ຄືຍັງມືທັບຢູ່ນະ. ເອີ ແກ້ວ ແກ້ວ ຄັນໃສ່ທະນູ ເທິງໆ ເນາະ ໃສ່ທະນູບໍ່ນັ້ນ ດັງດື້ດຶງ ດື້ດຶງຢູ່ນັ້ນ. ໃກ້ຈະສຳເລັດລະ ໃກ້ລະ ໃກ້ລະ. ຄືປ່ອຍໄວ້ເບິດຄືນກໍໄດ້ ວັນເອົາໄປ ຄັນບໍ່ຢ້ານມັນຫາຍເນາະ. ເບິ່ງໃກ້ໆ ເບິ່ງໃກ້ໆ. ເອີ ເອີຍ ຫົວສັກ ໂອ້ ເວົ້າໃຫຍ່ເຕີບ. ເອີ ນີ້ ມີທະນູພ້ອມເນາະ ຕົວນີ້ເນາະ. ເອີ ຕົວນີ້ມັນໜັກ ເປີດມັນຂາດ. ໂອ້ ມັນຂາດ ມັນຂາດແລ້ວ ມັນກໍເລີຍບໍ່ດັງ. ເປີດມັນຂາດ. ອ້າວ ສຳເລັດແລ້ວ ສຳລັບຊັກເວົ້າ ຫຼິ້ນບ່າວ ຄ່ຳນີ້ແລງນີ້ ມັນຊິຄ່ຳ ມັນຊິມືດ ເອົາໄປເກັບກ່ອນ ໃຫ້ຄ່ອຍມາຫຼິ້ນໃໝ່ມື້ຫຼັງ. ເອີ ຕົວພຸ້ນປ່ອຍມັນຄືນກໍໄດ້ ມັນມີທະນູ. ສຽງມັນດັງດື້ດຶງ ດື້ດຶງ ດື້ດຶງ ດື້ດຶງນະ ມັນຊິດັງມ່ວນ. ເອີ ເອີ ສຸດແລ້ວ ບໍ່ເຫັນ ເຫັນນ້ອຍໆ ເຫັນນ້ອຍໆ ເຫັນນ້ອຍໆ. ຕົວນັ້ນປ່ອຍໄວ້ຫັ້ນ. ລຽບຮ້ອຍ ມ້ວນເກັບ ວາວໂຕນີ້. ເອີ ໂອ້ ຈັກໄດ້ຜ້າມາແຕ່ໃສ ບໍ່ແມ່ນສັ້ນໆເນາະ. ບໍ່ແລ້ວ. ເອີຍ ໂອ້ຍ ລົງທຶນເດ້. ຄັນໄປຂໍຜ້າຢູ່ເຮືອນກໍຊິບໍ່ອຶດບໍ່ຢາກເດ້ ຫຼາຍຢູ່ເຮືອນນີ້. ເອີ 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 ແກ້ວ ແກ້ວ ດື້ດຶງ ດື້ດຶງ. ບັນຍາກາດໝ່ອງຫຼິ້ນວາວ ມ່ວນດີ ໝ່ອງນີ້ລົມດີ. ຕະກີ້ຊິໄດ້ຍິນສຽງກັບຜູ້ໃຫຍ່ປະກາດຢູ່ໃນບ້ານ. ມັນຂາດເດີ. ເອີ ອັນທີ່ໄດ້ຍິນສຽງຢູ່ພຸ້ນ ເອີ ຂາດ ປ່ອຍຂຶ້ນຂາດເລີຍ. ແຂ່ງກິລາຂອງຕຳບົນບົວຮຸ່ງ ເອີ ຕຳບົນ ປ່ອຍຂຶ້ນວ່າງຫັ້ນເອງ. ຕຳບົນໜອງກົກ ຄືຕຳບົນຫຍັງ? ສາວໃສ່ໄດ້ ໄດ້ ໃສ່ແລ່ນເລີຍ. ຕຳບົນບົວຮຸ່ງ ເອີ ແມ່ນລະ ຕຳບົນບົວຮຸ່ງລະ ເທດສະບານຕຳບົນບົວຮຸ່ງ ກັບຕຳບົນໜອງອຶ່ງ ລວມກັນແຂ່ງກິລາເດັກນ້ອຍ ບໍ່ທັນຈົບຢູ່ພຸ້ນ. ເມືອໃຫຍ່ ມຶງຍ່າງເມືອນັ້ນກໍໄດ້ບໍ່? ໂອ້ ກໍໄດ້ຄົນ. ມື້ອື່ນຢ່າມາຊັກແຕ່ເຊົ້າເລີຍເດີ ເອົາຍາມບ່າຍຈັ່ງຊີ້ລະ ມັນຈັ່ງ ຄືຍາມແດດ ແດດກໍບໍ່ເປັນຫຍັງ ຄັນລົມແຮງເນາະ. ປ່ອຍໄວ້ມື້ຄືນກໍໄດ້. ເອົາແລ້ວ ຫຼິ້ນເປັນແລ້ວ ໜຸ່ມນ້ອຍກາຟິວ ຫຼິ້ນວ່າວເປັນແລ້ວ. ມ້ວນໆ ເກັບ ມ້ວນເກັບດີໆ ມ້ວນເກັບ ມັນລາກ. ອ້າວ ສະຫວັດດີຄັບ ສຳລັບມື້ນີ້.